ཐུགས་རྗེ་ཆེ་ཇུ་ལེ། དེ་ནས་ཁྱེད་ཅག་ཚང་མ་དག་ས་ཁམས་བཟང་བཞུགས་ཏེ་ཡོད་འགྲོ་བསམ་པའི་རེ་བ་ཡོད། དེ་ནས་མ་བཀྲ་ཤིས་བདེ་ལེགས་ཀྱི་གནས་ཚུལ་བཟང་པོ་ཞིག་ཅང་མདང་དེ་རིང་འཇིག་རྟེན་ནི་ནང་མི་འདུག། ལྷག་པར་དུ་རྒྱ་གར་རི་ནང་མ་དཀོན་མོ་འདུག། དེ་ནས་ཀྱང་ད་རེ་བ་ཆེན་མོ་ཞིག་ཡོད་པིན་ལགས། དེ་ན་ནང་བཞིན་གར་ཞ་ཀི་ནོར་ཟེར་ར་ཙོགས་ང་དང་ཧི་མ་ལ་ཡའི་རི་རྒྱུད་ལྷག་པར་དུ་ལ་དྭགས་སི་དེ་ནས་ལུང་པ་བོ་ད་ང་དང་རྒྱ་གར་རི་ཅི་ཟེར་ཆེན་ནོ་འཛམ་བུ་གླིང་ན་Top of the world ཟེར་ཅེས་ཟེར་རིན་ཅིག་ད་ཡིན་ནོག། དེ་བོ་མ་ན་གཞན་དང་མི་འདྲ་བ་ཁམས་གཙང་མ་ཞིག་དང་ཀོ་བིད་19 མ་ན་མེད་པ་དེ་ནས་ལུས་ན་ཀ་ཏོ་མ་བདེ་མོ་ཆ་ནོག་བསམ་སྟེ་རེ་བ་ཡོད་པིན། དེ་ནས་རེ་བ་དེ་ད་མ་ན་རེ་བ་ནང་བཞིན་ལ་ལུས་མ་ཐུབ། ཅི་ཟེར་ན་ང་དང་ཚང་མས་བཞུགས་ས་བཞུགས་མ་བཞུགས། དེ་ནས་ཅི་ཟེར་ཆེན་ནོག། དེ་ནས་ང་དང་ད་པི་རི་ཀོ་ཤ་ན་རི་ཟེར་མི་འདུག་བ་ལེ། པི་རི་ཀོ་ཤ་ན་རི་མེ་ཞར་མེན་ཊ་ཟེར་རིན་ཅིག་དང་དེ་ནས་དེ་ཀུན་ཚང་མ་དེ་ནས་ཕྱག་སིལ་ཅེས། དེ་ན་ནང་བཞིན་ལ་གཙོ་བོ་ཆེ་ཤོས་པོ་སོ་ཤལ་ཌིས་ཊེན་སིང་བཞུགས་ཅེས། དེ་ན་ནང་བཞིན་ལ་དེ་ནས་ཨ་ཟུ་བའི་ཁ་རས་དེ་ནས་སལ་ཏེ་བཞུགས་ཅེས། ད་དེ་ཀུན་ཚང་མ་ཞུ་བ་ཕུལ་ལིན་ཅིག་དང་ཡིན་ནོག། ཡིན་ནའང་དེ་བོ་ཚང་མ་ཉན་མཁན་ཅི་ཟེར་ཆེན་ནོ་100 ཡོད་འགྲོ། མི་ཉན་མཁན་1000 ཞིག་སོང་པ་སང་དཀགས་པོ་འདུག་པ་ལེ། ན་ནིང་ངས་ད་ན་ནིང་ཟེར་ཆགས་པ་ད་ཟླ་བ་མང་པོའི་སྔོན་ལ་ངས་མི་ཌི་ཡ་ནང་ཅིག་ཕུལ་པིན་པ། མཛའ་བོ་མཛའ་མོ་ཀུན་ནས་ཨ་ནི་ཅི་ཟེར་ཆེན་ནོ་རེ་བའི་བཅོ་རུག་པ། དེ་ན་ནང་བཞིན་ལ་དེ་ནི་མི་ཌི་ཡ་ནང་ཚར་གཉིས་བཏང་མཁན་ཡིད་དུ་རག། ཡིན་ནའང་ཉན་མཁན་མ་མང་ཞིག་མ་འོངས། ལྷག་པར་དུ་དེ་ནི་ཅིག་པོ་ལི་ཊི་ཤན་ཟེར་ར་ཙོགས། ཅིག་ཙ་པིག་ཞིག་ད་ཅིག་བིས་ནེས་མེན་ཟེར་ར་ཙོགས། ད་ཅི་ཞིག་ཡིན་ན་དེ་ཀུན་ཚང་མ་ཉན་ཏིག་མི་འདུག་པ། ཁོ་རང་ཀུན་ནི་པོ་ལི་ཊིག་ཅོ་ཅེས་ལ་མ་ན་ཨ་ཟུག་ཨ་ཟུག་སོང་སྟེ་ཧ་ལེ། སོང་པ་སང་མ་ཉན་པ་སང་དེ་ནི་ང་མ་ཉན་ཏེ་དེ་ནི་མ་འགྲིག་སྟེ་ནོག་ཞུ་ཡ་མེད་དེ་ཧ་ལེ། ང་ཉན་ཅིག་མ་ཉན་ཅིག་ཁྱད་པར་མེད་ཀ། པར་སོ་ནལ་ལི་སྤེ་ར་བཏང་ན་ང་ཉན་ཅིག་མ་ཉན་ཅིག་ཁྱད་པར་མེད་ཀ། ཟེར་ཅེས་པོ་དོན་དག་པོ་དེ་ནི་རང་རང་ཕན་ཐོགས་ཅེས་སི་ཕི་ཡ་ང་གཅིག་པུ་ཟེར་ཏེ་མ་ནོག། ཨི་གཞུང་ངི་ཌོག་ཊར་སའེན་ཊིསཊ་མ་ན་WHO, World Health Organization ཚང་མས་མ་ན་ཁ་གཅིག་གྲགས་ཚུལ་དུ་དེ་ནི་ཚང་མས་ཟེར་ཏེ་ནོག། སོ་ཤལ་ཌིས་ཊེན་སིང་དགོས་ཤེས་ཡིན་ནོག། འཛོམས་འཛོམས་མ་མཛད་ཧ་ལེ། དེ་ན་ནང་བཞིན་ལ་དེ་ནི་ཁ་རས་པོ་དུས་རྒྱུན་དུ་བཏང་དགོས་ས་ནོག། དེ་ན་ནང་བཞིན་ལ་ལག་པ་སིལ་ལིན་འདུག་དགོས་ས་ནོག། ཁྲུས་འདུག་དགོས་ས་ནོག་ཟེར་ཅེས་པོ་ཚང་མས་ཟེར་ཏེ་མ་ན་ང་གཅིག་པུ་བླ་མ་ཡིན་མཁན་བཅོས་ཏེ་འཇིགས་པོ་ཡིན་མཁན་བཅོས་ཏེ་ཟེར་ཏེ་མ་ནོག། ཡིན་ནའང་ཁོང་ཀུན་ནི་ཟེར་མཁན་པོ་ངས་དེ་ནས་ཅི་ཟེར་ཅེས་སྣོན་མ་ཙོགས་དེ་ནས་ཨིན་ཀ་རེཇ་མེན་ཊ་ཙོགས་བཅོས་ཏེ་ཁྱེད་ཅག་ཀུན་ནི་རྒྱུ་མ་ན་ཐུགས་རྗེ་མཛད་དེ་མ་ན་དེ་བོ་དེ་ནས་ལག་ལེན་ལ་ལྟ་བ་མཛད་ཅིག་ཁེལ་དགོས་ཤེས་པོ་ཁག་ཆེན་འདུག་ཟེར་ཏེ་ཞུ་བ་ཕུལ་ལད་པ་ལེ། དེ་ཉན་མཁན་ནང་ཡོང་ད་ཡོངས་ཏེ་ནོག་ཟེར་འདུག། ཡིན་ནའང་མ་ཉན་མཁན་མང་ཞིག་ཡོད་པ། དེ་ནས་པོ་ལི་ཊིག་མཛད་དེ་ཅིག་དང་དེ་ནས་རྟིང་ཆུ་བ་མ་ན་དེ་ནས་དེའི་བར་ཞིག་ག་པོ་ལི་ཊིག་མང་པོ་མཛད་པ་ལེ། དེ་ན་ནང་བཞིན་ལ་མེ་རེཇ་གེ་ད་རིང་མ་མང་པོ་མཛད། དེ་ན་ནང་བཞིན་ལ་ཅི་ཚང་མ་གེ་ད་རིང་འདྲ་མི་འདྲ་མང་པོ་མཛད་དེ་ཅིག་དང་བཞུགས་པ། སོང་པ་སང་ང་ད་ལེ། ད་རྒྱ་གར་རི་ནང་ལའང་དེ་ནས་ཆོས་སི་བཤད་དེ་དེ་ནས་པོ་ལི་ཊིག་གི་བཤད་དེ་དེ་གཉིས་ཀྱི་དོན་དག་ཆེ་ཤོས་ཅིག་གཉིས་འདུག་བ་ལེ། གཅིག་པོ་ཆོས། གཅིག་པོ་འཇིག་རྟེན། འཇིག་རྟེན་པོ་ལི་ཊིག་ཡིན་ནོག། ཆོས་པོ་དེ་ནི་ང་དང་ཆོས་ཡིན་ཟེར་ཅིག་དང་དེ་ནི་ཀུམ་བྷ་མེ་ལ་ཟེར་ར་ཙོགས་ད་མེ་ལ་མང་པོ་ཞིག་ཡིན་ན་ཚོགས་ཚོགས་འདུ་འདུ་བཅོས་ཏེ་ཅང་ཁ་རས་མ་བཏང་། ཆོས་ཡིན་ནོག་ཟེར་ཏེ་པ་ཆོས་ལ་ལག་པ་མེད། ཆོས་ཡིན་ནོག་ཟེར་ཏེ་དེ་ནི་ཅི་ཟེར་ཆེ་ནོག། འཇིག་རྟེན་ནི་དེ་ནི་གནས་ཚུལ་དེ་ལ་དེ་ནི་སྣང་ཆུང་ཟེར་ཅེས་མེད་ཀྱག། དེ་འཇིག་རྟེན་ནི་གནས་ཚུལ་པོའང་རེ་སི་པེཀ་དགོས་ས་ནོག། ཆོས་ཡིན་ནའང་ཆོས་སི་འཇིག་རྟེན་ལ་རེ་སི་པེཀ་དགོས་ས་ནོག། འཇིག་རྟེན་ནི་ཆོས་ལ་རེ་སི་པེཀ་དགོས་ས་ནོག། གཉིས་ཀ་རེ་སི་པེཀ་ཡིན་ནའང་ལུས་དགོས་ཤེས་མ་ཁག་ཆེན་ཡིན་ནོག། མ་ནི་ཆོས་ཟེར་མཁན་པོ་འཇིག་རྟེན་ལ་རེ་སི་པེཀ་དགོས་ས་མ་ནོག། མ་ནི་དེ་ཟུག་ཟེར་ཅེས་མ་ནོག། སོང་པ་སང་གཉིས་ཀ་མ་ན་ཡ་ལེ་གཉིས་ཀ་གཅིག་དང་གཅིག་ལ་རེ་སི་པེཀ་པོ་ཀ་ནི་མེད་དགོས་ཤེས་ཡིན་ནོག། སོང་པ་སང་དེ་བོ་ཁྲིག་ཞིག་མ་འོངས་པ་སང་དེ་ནས་པ་མི་འདྲ་མི་འདྲ་བཅོས་ཏེ་འདུག་པ། ད་ང་དང་རྒྱ་གར་དང་དེ་རིང་ངས་དེ་ནས་ད་ཝེ་རི་ཡན་ཊ་ད་པ་ཨ་ཟུ་བའི་ད་འཇིགས་པ་ཅན་ཅིག་འདུག་བ་ལེ། ད་ཞུ་དགོས་ཤེས་མེད་ཀ་ཆེ་ཆ་ཀུན་ཚང་མས་མཁྱེན་ཏེ་ནོག། སོང་པ་སང་ད་ང་དང་ད་རུང་ང་དེ་ནས་ང་དང་དག་ས་མཛའ་བོ་མཛའ་མོ་ཁ་ཅིག་ཡོད་པིན་དེ་ཀུན་ནི་རེ་བ་བཅོ་རུག། དེ་ན་ནང་བཞིན་ལ་ད་ལན་ངས་རེ་ཀོཌ་བཅོ་ཅེས་སྤོང་ཆེ་ཆ་ཀུན་མ་འོངས་པ་ཕི་ལའང་ད་ནས་ཆེ་ཆ་ཀུན་ནི་ འོ་ད་ཅི་དྲག་གང་དྲག་ཞིག་མཛད་དེ་ད་མ་འོངས་པའི་ཕི་ཡ་ཟེར་ཏེ་རྒྱ་གར་སྤྱི་ཡོངས་ལ་ཕན་ཐོགས་ཆེ་སེ་བསམ་པ་རྒྱ་ཆེན་མོ་ཞིག་བཏང་མ་ཐུབ། འཛམ་བུ་གླིང་སྤྱི་ཡོངས་ལ་བསམ་པ་ཕན་ཐོགས་ཆེ་སེ་བསམ་པ་རྒྱ་ཆེན་པོ་ཞིག་མ་འོང་ན་རང་རང་ཡི་ཁང་པའི་ནང་བུ་ཚ་བུ་མོ་ན་མ་མི་ན་ཆེ་ཞིག་དང་ཚ་བོ་ཚ་མོ་མི་ན་ཆེ་ཞིག་ཧ་ལེ། ཨ་བ་ཨ་མ་མི་ཤི་ཆེ་ཞིག་ཧ་ལེ། དེ་ན་ནང་བཞིན་ལ་ཨ་བི་མེ་མེ་མི་ཤི་ཆེ་ཞིག་ཚེ་རིང་སྲོག་རིང་ཡང་ལུས་ཆེ་ཞིག་བསམ་པ་བཟང་པོ་ཞིག་དང་མཉམ་པོ་དེ་ནས་བལ་དོ་བ་མ་མང་པོ་སྐྱོད་ཆེས་མི་འདུག་ཟེར་ཏེ་ངས་དག་ས་ཞུ་བ་ཕུལ་ཆེ་ཏེའུ་ཕུལ་ལ། ད་མ་བསམ་པ་རྒྱ་ཆེན་པོ་ཞིག་དང་སྤྱོད་པ་མ་ན་ཡ་ལེ་པད་ཁོ་རང་རྒྱ་ཆེན་མོ་ཞིག་དེ་ཟུག་གི་ཅང་ཨ་ཟུག་གི་འགྱུར་བྱེད་སྤྱོད་པའི་ནང་སླེབས་མ་ཐུབ་ནང་བསམ་པའི་བཏང་ན། རང་ཡི་ཁང་པའི་ནང་ནས་མི་ཚང་མ་ངས་ཕོག་མི་བཅུག་འདི་ཀུན་ཚང་མ་ངས་སྲུང་སྐྱོབ་བཅོ་ཡིན། ཚེ་རིང་སྲོག་རིང་ང་ལུས་བཅུག་ཡིན་བསམ་མཁན་དེ་འགན་པོ་རང་རང་ཡི་ཁུར་ཁུར་ར་མཛད་ཅེས་པོ་མ་ཁག་ཆེན་འདུག་མ་ནི་མདང་དེ་རིང་ངའི་ཁ་ངོ་བསྟན་ཡོང་མཁན་ངའི་ཁ་དེ་ནི་སྐྱེབ་བསྟན་ཡོང་མཁན་དེ་ཀུན་ནི་ཚང་མ་ལ་སྤེ་ར་དྲིས་ཙ་ན་ཕྲུ་གུའི་ཨ་བ་ནད་དེ་བཀོས་ཏེ་དེ་ནི་ཨ་བ་གྲོངས་མཁན། ཨ་མ་ནད་བཀོས་ཏེ་ཨ་མ་གྲོངས་མཁན། ཅིག་ཅིག་ཅིག་དེ་ནས་ཅིག་ཅིག་མནའ་མས་ཁུར་ཏེ་ཡོང་སྟེ་དེ་ནས་དེ་ཕྲུ་གུ་གྲོངས་མཁན་ཟེར་ར་ཙོགས། ཨ་ནི་དེ་ནས་ཅིག་ཕྲུ་གུ་ཅིག་ནད་ཁུར་ཏེ་ནང་མི་ཆ་ཚང་དེ་ནས་པད་ད་འོ་བརྒྱལ་ཧྲ་འདྲེ་འདུག་ཟེར་མཁན་ཙོགས་ད་མང་པོ་ཡོང་འདུག་བ་ལེ། དེ་ཀུན་ཚང་མ་ང་ཏང་ལེ་དེ་ནས་ཕྲུ་གུ་ཡིན་ཅིག་ཨ་བ་ཡིན་ཅིག་ཨ་མ་ཡིན་ཅིག་སུ་ཡིན་ཅིག་རང་རང་འགན་པོ་རང་རང་ཁུར་ཏེ་ཡ་ད་ང་ལ་ཆམ་པ་ཡོད་ན་ཡ་ཅི་ཞིག་ཡོད་ན་ཕོག་མི་བཅུག་དང་པོ་ཕོག་མི་བཅུག་གཉིས་པ་གལ་ཏེ་ཆམ་པ་ཙོགས་ཤིག་མ་བདེ་བ་ཡོད་ན་དེ་ངའི་ཁང་པའི་ནང་ཁྱེར་ཏེ་མི་ཆ། ང་རང་སོ་སོ་ཀོ་རན་ཊིན་བཅོས་ཏེ་དེ་ནི་ཁོ་རང་World Health Organization WHO ཅི་ཟེར་མཁན་པོ་དེ་ནི་ཀོ་རན་ཊིན་དང་ཅི་ཟེར་མཁན་མང་པོ་ཞིག་ཟེར་འདུག་བ་ལེ། ད་ཁོང་ཀུན་སངས་རྒྱས་མ་ནོག་ཁོང་ཀུན་ཐམས་ཅད་མཁྱེན་པ་མ་ནོག་ཁོང་ཀུན་ནི་ཟེར་མཁན་ཐམས་ཅད་བདེན་པ་ཡིན་ནོག་ངས་ཟེར་ར་མེད། དེ་ཡིན་ནའང་ཁོང་ཀུན་ནི་ཟེར་མཁན་པོ་ཉན་དགོས་ཤེས་ཤིག་ད་ཡ་ལེ། པ་ཤལ་ཧ་ལེ། དེའི་ནང་ནས་མ་ན་ཕེད་ཙམ་ཞིག་ད་ག་ནས་མི་ཉན་དགོས་ཤེས་དང་དེ་ནས་ཁ་འགྲུལ་དགོས་ཤེས་མ་ཁག་ཆེན་འདུག་བ་ལེ། སོང་པ་སང་དེ་ང་ཏང་ལེ། ཅི་དྲག་གང་དྲག་ཅིག་མ་འོངས་པའི་ཕི་ཡ་ཐུགས་རྗེ་མཛད་དེ་ཧ་ལེ། དེ་ནས་ཀྱང་ཐུ་བ་མ་ནི་མི་ཆ་ཆེ་ཞིག་འོ་མདང་དེ་རིང་ད་རྒྱལ་ལ་ཆ་རུ་ཨེ་ཟེར་ཏེ་འོ་ལོག་ཌའུན་པེས་ཏེ་ནོག་ཟེར་ཏེ་མདང་དེ་རིང་ཟེར་བ་ལེ། དེ་ནས་མཚན་མོ་ཀར་ཕིའུ་དེ་ནས་ཉི་མ་80ཐམ་པ་ཀར་ཕིའུ་བཏང་སྟེ་ནོག་ད་རིང་པེས་ཏེ་ནོག་ཟེར་པ་སང་ད་བང་བཏང་ཆོག་ཨ་ནོག་ད་མི་མང་མཉམ་པོ་འགྲུལ་ཆོག་ཨ་ནོག་ད་དེ་ནས་སོ་ཤལ་ཌིས་ཊེན་སིང་ཅོ་དགོས་ས་མ་ནོག་འོ་དེ་ནས་ཅི་ནོག་ད་དེ་ནི་ལོག་ཌའུན་མེད་ཀྱག་ད་ཅི་ཅོ་ཅི་ཅོ་ནའང་རང་རང་སོ་སོའི་གང་འདོད་ཅོ་ཆོག་ཅེས་ནོག་དེ་མ་ནི་མོལ་ལ་མ་ཚར་ཡ་ལེ། གཞུང་ངི་ཁོ་རང་ཨོར་ག་ནའི་ཟེ་ཤན་ཕྱོགས་ན་དེ་ནི་མ་པེ་རང་པེ་ཐུག་སྟེ་ནོག་ཧ་ལེ། དེ་བོ་མ་པེ་ན་ཀ་ཏོ་ཨི་ཀོ་ནོ་མི་ཡ་དེ་ན་ཙོགས་ལ་ཁོ་རང་ཀུན་ནི་ཀུར་སི་ཅི་ཚང་མའི་ཐོག་ལ་མ་འགྲིག་སྟེ་ནོག་སོང་པ་སང་མ་པེ་རང་པེ་སོང་སྟེ་ནོག་རང་ངི་སྲོག་པོ་རང་ཡིན་ནོག་པ། རང་ངི་སྲོག་ག་རང་གི་ལྟ་རྟོག་ཅོ་དགོས་ས་ནོག་འགན་པོ་རང་ངི་ཁུར་དགོས་ས་ནོག་དེ་བོ་འགན་པོ་རང་ངི་ཁུར་ཏེ་ཨོ་ཧོ། ད་ལོག་ཌའུན་པེས་ཏོག་ད་དེ་ནས་ཀར་ཕིའུ་པེས་ཏོག་ད་ནད་ངན་ཁྱབ་ཧྲི་ཆེ་ནོག་ད་གཟབ་གཟབ་ཅོ་དགོས་ས་ནོག་ཟེར་ཏེ་དེ་ནས་ཀྱང་དེ་ནས་མ་རིག་ཧུ་ཤར་མཛད་དེ་ནང་བ་བཞུགས་ཤེས། བརྩོན་འགྲུས་རྩོམ་སྟེ་དེ་ནས་ཨ་ཟུ་བའི་སོ་ཤལ་ཌིས་ཊེན་སིང་མཛད་ཅེས། དེ་ན་ནང་བཞིན་ལ་དེ་ནས་ཕྱག་བསིལ་ལིན་བཞུགས་ཅེས་དང་དེ་ནས་ཁ་རས་སལ་ལིན་བཞུགས་ཅེས། ད་དེ་ཀུན་ཚང་མ་དེ་ནས་སྔན་མའི་ཀར་ཕིའུ་ཡོད་ཙ་ན་དེ་ནས་ལོག་ཌའུན་ཡོད་ཙ་ན་སང་དྲག་པ་རིག་རྒྱལ་བ་རིག་བརྩོན་འགྲུས་ཆེ་རིག་མཛད་དེ་དེ་ནས་མཛད་དགོས་ཤེས་ནོག་རང་ངི་སྲོག་པོ་རང་ངི་ནོག་པ། རང་ངི་ནང་མི་རང་ངི་འགན་ཁུར་དགོས་ས་ནོག་མ་ནི་རང་ངི་ནང་མི་མི་གཞན་ཅིག་གི་འགན་ཁུར་ས་མ་ནོག་འདི་ཀུན་ཀར་ཕིའུ་པེས་ཏོག་ཨི་བོ་ཅེས་ཏོག་ཟེར་མཁན་པོ་ཁོ་རང་ཀུན་ནི་མ་པེ་རང་པེ་ཙོགས་ཤིག་ནོག་ཧ་ལེ། ཨི་ཀོ་ནོ་མི་ཐོག་ནའང་ཡིན་འགྲོ། ཁོ་རང་པར་སོ་ནལ་ཨིན་ཊ་རེསྚ་ཐོག་ནའང་ཡིན་འགྲོ། ཡ་དེ་ནི་ཁོ་རང་ཀུན་ཀུར་སི་ཐོག་ནའང་ཡིན་འགྲོ། ཅི་ནའང་ཁོ་རང་ཕའི་ད་ཞིག་མཐོང་སྟེ་དེ་པེས་ཏེ་ནོག་མ་པེ་རང་པེ་ཡིན་ནོག་ཧ་ལེ། སོང་པ་སང་ང་ཏི་ཕྱོགས་ན་དེ་པེས་ཏེ་ནོག་ཟེར་ཏེ་དེ་ནས་སྨྱོན་པ་འུར་ལངས་མཁན་ཙོགས་ལ་དེ་ནས་གར་སོང་ས་འགྲུལ་ལེན་འདུག་ཅི་མ་ནི་ཡོང་བ་མ་ནོག་ཐུགས་རྗེ་མཛད་དེ་ཧ་ལེ། ང་བླ་མེད་ཡིན་མཁན་ནི་ཚུལ་ལ་དེ་ནས་ངས་ད་སྙིང་ཐག་པ་ནས་ཞུ་བའི་ཕུལ་ལོད། འོ་དེ་ཡང་དེ་ནས་ང་རང་ངི་རྟོག་དཔྱོད་བཏང་སྟེ་ཞུ་བ་ཕུལ་ཏེ་མིན། དེ་ནས་མཛའ་བོ་མཛའ་མོ་མང་པོ་ན་ནིང་ནས་ཕར་ལའང་ཟེར་རྒྱུ་མཁན་འཕྲོ་བ་ཡིན་ནོག་དེ་རིང་ཡང་ཁ་ཅིག་དེ་ནས་མི་སོ་མ་ཁ་ཅིག་ཡང་སླེབས་ཏོག་ཁོང་ཀུན་ནི་ད་ཚིག་གསུམ་ཡང་བསྐྱར་དེ་ནས་ཤོད་མོལ་ལེན་ཅིག་དང་ཡང་ཡང་མོལ་པ་དེ་རིང་ངའི་མི་ཌི་ཡ་ནང་ཨི་ཕུལ་ལོད། ཐུགས་རྗེ་མཛད་དེ་ཉན་སུན་ལ་མ་ནི་མ་དགོངས་པ། ཨོ་ཧོ་ཁོའི་མི་ཨི་མི་སེ་ཅིག་ཤ་དེ་འདུག་ནོག་ཉན་ཆེ་མི་ཀག་ཟེར་ཏེ་ཐུགས་སུན་པོ་དང་ཐུགས་ཧྲོ་མ་ནི་སྐྱོད་ད་མ་ཟ་ཧ་ལེ། ཐུགས་ཧྲོ་མ་ནི་མ་སྐྱོད་པ་ས་ན་མཛད་དེ་ཧ་ལེ། དེ་ནི་ལག་ལེན་ལ་ཙམ་ཉན་ཉན་ཞིག་བཀལ་དགོས་ཤེས། ཉེ་ཞ་རང་ཚང་མའི་ཚེ་སྲོག་གི་ཕི་ཡ་ཡིན་ནོག། ད་རང་རང་སོ་སོ་ཤི་ན་ཤི་ང་ཤི་ན་ཤི་ཚ་ན་ཚ་ཅི་ཆ་ན་ཆོ་བསམ་མཁན་ཡིན་ཡོད་ཤི་ཏེ་ནོག། དེ་དེ་བོ་བཞག་སྟེ་དེ་ནི་དག་ས་ཁ་རས་མ་བཏང་མཁན་ཀུན་དེ་བོ་བསམ་སྟེ་ཡིན་ནོག་པ། དེ་ཟུག་ཞིག་ཡིན་འགྲོ་པ་མ་ནི་གཞན་ཅི་ཕི་ཁ་རས་མི་བཏང་ཧ་ལེ། གཞན་ཅི་ཕི་སོ་ཤལ་ཌིས་ཊེན་སིང་མི་ཆོ། གཞན་ཅི་ཕི་ལག་པ་མི་བཀྲུ་ཧ་ལེ། སོང་པ་སང་སོ་ཤལ་ཌིས་ཊེན་སིང་ཡ་ཁ་རས་མི་བཏང་མཁན་ཡ་དེ་ན་ཙོགས་ལ་འོ་དེ་ནས་པ་ཅི་ཟེར་ཆ་ནོག་ལག་མི་བཀྲུ་མཁན་ད་དེ་ཟུག་གི་ WHO དེ་ནས་སའེན་ཊིསྚ་དེ་ཀུན་ལ་མི་ཉན་མཁན་པོ་དེ་ནས་ཤི་ནང་ཤི་བསམ་མཁན་ཡིན་འགྲོ་པ་བསམ་མ་རང་ཡིན་ནང་རང་ཤི་ན་ཤི་བསམ་ནང་བསམ། ནང་མི་ཀུན་ད་ཤི་མ་དགོས་པ། ནང་མི་ཀུན་ན་མ་དགོས་པ་ཧ་ལེ། གཞན་མ་ཀུན་མ་བསམ་ན་གཞན་སེམས་ཅན་ཐམས་ཅད་ཟེར་བ་ཙོགས་དེ་ནས་ཅིག་ཅི་ཟེར་ཆ་ནོག། ང་དང་ཡུལ་གྲོང་པ་ཟེར་མཁན་ཙོགས་དེ་ཀུན་ན་མ་བསམ་ན་མ་བསམ། རང་ཡི་ནང་མི་རང་ཡི་ཕྲུ་གུ་རང་ཡི་མནའ་མ་རང་ཡི་དེ་ནས་ཅི་ཟེར་ཆ་ཨ་ཕ་ཨ་མ་རང་ཡི་དེ་ནས་ཨ་བི་མེ་མེ་ན་མ་དགོས་པ། ཤི་མ་དགོས་པ། ཁོང་ཀུན་ཞག་གཅིག་ཐེབས་པ་འདུག་ཅེས་སོང་ནང་རྒྱལ་ལ་ནོག་པ་བཀྲ་ཤིས་བདེ་ལེགས་ཡིན་ནོག་པ། ཁོང་ཀུན་ལ་དགོས་མི་དགོས་ཅེས་ཐབས་ཤེས་ཤིག་ད་རང་རང་སོ་སོ་མཛད་དགོས་ཤེས་འགན་པོ་རང་རང་འདུག་པ། ཐུགས་རྗེ་མཛད་དེ་ཇུ། ཐུགས་རྗེ་ཆེ། ཐུགས་སྤྲོ་མ་ནེ་མ་སྐྱོད་རེ་ཇུ། ཇུ་ལེ།